Nyob zoo ib tsoom niam txiv kwv tij neej tsa txhua leej txhua tus. Hnub no zoo siab rov qab los ntsib nej dua. Ntawm no kuv yuav coj nej mus saib txog peb ib tug kwv tij Hmoob nyob rau lub kheem Xais Xus Npus yom. Nws kuj yog ib tug neeg uas muaj qhuas hu qhuas xa maj los yog lub idea uas zoo zoo thiab nws kuj tau xaab ib lub qhov rooj pawg pib a ta nu maj zoo ib yam li yus mus hauv teb tsis zoo zoo los yog li cas ntawd no yom, es muaj sensor ua ntej es koj yuav mus txog ntawd es nws pawg, koj mus dhau nws pib na yom. Zoo ib yam li ntawd na. Tab sis mas nws los ntawm es nws ob txhais tes thiab los ntawm nws lub laj lim tswv yim uas nws xaab tau xwb, nws tsis yog siv la pub dab tsi los qhuab khum na yom. Qhov no kuj ua tau hais tias peb cov Hmoob kuj muaj niaj khib los yog muaj qhuas hu dab vib xab kas uas zoo kawg nkaus na, dab vib thas nyas xaj yom, uas tau tsim tej yam uas zoo li uas peb pom no yom. Qhov no kuv kuj yog ib tug Hmoob thiab kuv kuj xum xes lawm ua tsaug ua tus uas tau xaab lub qhov rooj no yom. Hais tias yog qhuas hu maij los kuj yog na, mus dhau mus los nws, koj mus txog nws pawg, koj mus dhau nws pib. Qhov no yog ib qho uas phaj phum cai, yam los phaj phum cai tis xub yom, uas kuv pom tau tias peb cov Hmoob no kuj muaj qhuas hu qhuas xa maj, muaj laj lim tswv yim zoo yom. Qhov no ces kuj yog ib qho zoo kawg rau peb Hmoob. Tsis yog tias ua rau peb cov Hmoob xwb, tseem ua rau cov kwv tij Nplog niam txiv kwv tij neej tsa yom, sawv daws lawv tau pom lawm kuj muaj coob leej ntau tus tau qhuas yom, hais tias peb tus kwv tij Hmoob no nws kuj ua tau zoo kawg nkaus yom. Yog li ntawd xwb lawm kuv yuav tso qhov toj pais no yom, hais tias lawv mus saib tuas cees los lawv mus xam phaj thiab, thiab cov kwv tij Nplog ntawd nug saib tus tswv uas nws tsim los yog nws lub idea tsim los ua cov no yog ua li cas, peb sib cog mus saib tau yom. ເປີດປິດອັດຕະໂນມັດ ເປັນພູມປັນຍາຊາວບ້ານເນາະ ເພິ່ນຄົ້ນຄິດຂຶ້ນມາ ບ້ານພູງູ ເມືອງຮົ່ມ ແຂວງໄຊສົມບູນເຮົານີ້. ນີ້ເນາະ ນັກວິສະວະກອນ ປາໃຈເຮີເນາະ ຜູ້ອອກແບບ ຜູ້ອອກແບບ ຫຼານພໍ່ເຖົ້າຫຼີຈາງ ອໍ ຫຼານພໍ່ເຖົ້າຫຼີຈາງ ເພິ່ນຮູ້ ໂອເຄ ໂອເຄ. ເຮົາມາເບິ່ງກົນໄກມັນໜ້ອຍໜຶ່ງເນາະພີ່ນ້ອງເນາະ. ໂອ້ ລະບົບກົນໄກຂອງມັນເດ້ ອາໄສ ເພິ່ນວ່າອາໄສແຮງໂນ້ມຖ່ວງຂອງໃນໂລກວ່າຊັ້ນເດ້. ພິສູດລອງອອກໄປອີກ ພຸ້ນ ຍ່າງໄປໃກ້ລະໄຄເລີຍພີ່ນ້ອງ. ເອົາ ບໍ່ເຂົ້າມາບໍ່ຮູ້ນີ້ ຢຽບໃສ່ແປ້ນອັນນີ້ມັນຍຸບລົງໃຫ້ມັນຈຶ່ງໄຂເດ້ ຄັນຢຽບແປ້ນນີ້ບໍ່ຍຸບລົງເດ້ ມັນບໍ່ໄດ້ໄຂເດ້. ມັນເປັນອັນນັ້ນ ເປີດອັດອັດຕະໂນມັດພີ່ນ້ອງເນາະ. ເຮົາໃຊ້ແຮງດັນ ໃຊ້ແຮງດັນ. ຖືວ່າໄອເດຍດີເນາະ. ທົດລອງຕື່ມບາດໜຶ່ງດູພໍ່. ໂອ້ ເພາະວ່າຍ່າງແບບນັ້ນນຳບໍ່ນັ້ນ ເຈົ້າຍ່າງລັກສະນະແບບນີ້ ແບບນີ້. ສົ່ງມາໃຫ້ເລີຍເດີ ໄອ້ສຸກເບິ່ງ ເຈົ້າຍ່າງແບບນີ້ ລະບົບໄຟຟ້າ ເຈີໄອ້ສຸກເດີ ປັບປັບແບບນີ້ລະມາຂາຍເລີຍ. ແລ້ວກໍມີຕິ. ອັນນີ້ ຫຼັງຈາກກາຍແລ້ວ ອັດຄືເກົ່າ. ເບິ່ງກົນໄກມັນ ທາງພື້ນນີ້ມັນມີອັນນັ້ນຕິ ມີສາຍບໍ່? ລູກຖ່າຍລະຖ່າຍຕົວເທິງນີ້ ຖ່າຍຕົວນີ້ ແລ້ວກໍຖ່າຍຕົວນີ້. ມັນກໍຖ່າຍຄືກັນນັ້ນແຫຼະ ມັນເປັນໝອກດຽວກັນ. ຕ້ອງໄດ້ຢຽບເອົາໄຂໄດ້ເນາະ. ມັນເປັນອັນນັ້ນ ຕົວນີ້ເປັນລັອກມັນຕົວນີ້ເນາະ. ເປັນສອງລຳໂພງ ຕົວນີ້ເປັນຕົວປິດ ຕົວນີ້ມັນເປັນເປີດ. ຕົວເທິງເປັນຕົວປິດ ຕົວລຸ່ມເປັນຕົວເປີດ. ເວລາເຮົາຢຽບມານີ້ ມັນເປີດ. ອະທິບາຍໃສ່ໂລດ ຕົວລຸ່ມນີ້ລະຕົວປິດ ຕົວເປີດ ຕົວເປີດ ຕົວເທິງນີ້ລະຕົວປິດ ລັອກຕົວເທິງນີ້ລະຕົວປິດ. ອະທິບາຍໄປທ່ານລັດຖະມົນຕີ ຫຼືວ່າກົມມາດຕະຖານ ວັດນະຕະກຳ ເພິ່ນວ່າ ໂອ້ ສົນໃຈແລ້ວ ຫຼັງເທື່ອເພິ່ນມາ ກາຍກໍຊິໄດ້ມາເບິ່ງ ເພິ່ນມາ. ຢຽບນີ້ພີ່ນ້ອງ ຢຽບນີ້ພີ່ນ້ອງ ຢຽບປຶບ ໄຂປັບ. ອັນນັ້ນເຫຼັກອັນເຂົາເຮັດນີ້ນະ ເຫຼັກອັນຕັ້ງເຮືອນນີ້ນະ ມາເຈ້ຍ ເຈ້ຍ ເຈ້ຍນີ້ນະ ແບບອັນວ່າ ເຈ້ຍ ເຈ້ຍໃສ່ ອັນນີ້ກໍເອົາເຫຼັກມາສຸບໃສ່. ເອົາລົດຈັກເຂົ້ານີ້ ລົດຈັກເຂົ້າ. ເອົາເຫຼັກ ຈັກແຮງໄປດີ ມັນໜັກແນ່ ໄປດີ. ລົດຈັກອັນນີ້ເລີຍ ເພາະວ່າ ມັນບໍ່ໄດ້ຂາຍມາທາງເບື້ອງເຮົາເດ້ ມັນຂາຍໄປທາງເບື້ອງ ແລ້ວອັນນີ້ມັນເອົາອັນ ອັນນີ້ກໍຄືທີມງານເນາະ ພະແນກວິທະຍາສາດເຕັກໂນໂລຊີເດີ. ເອົາພຽງເຫຼັກເຊີ ໃສ່ເຫຼັກເຊີນີ້ ເອົາແຮງຈະຄັກ. ຖືວ່າໄອເດຍນີ້ດີຫຼາຍ ເພິ່ນວ່າຊິເອົາໄປຕໍ່ຍອດນີ້. ປະຕູລົດເຍີເຂົ້າມາເລີຍກໍໄດ້ ສົມມຸດວ່າໄດ້ເນາະ. ຄັນແຜ່ນໃຫຍ່ໆ ອັນນັ້ນນ້ຳໜັກມັນໜັກກວ່ານີ້ອີກ ຈຶ່ງຊິຂາຍໄດ້. ນັ້ນແຫຼະ ເພາະວ່າມັນໜັກ ຄວາມໜັກ ນ້ຳໜັກ. ຍັງບໍ່ທັນໄດ້ຂຶ້ນລິຂະສິດເທື່ອເດີ ຜູ້ໃດສົນໃຈນີ້ ຕິດຕໍ່ເພິ່ນໄດ້ເທົ່ານັ້ນ ມີສູດໃຫ້ວ່າຊັ້ນ ລາຄາເປັນກັນເອງ. ນີ້ຍັງເປັນຂັ້ນທົດສອບຢູ່. ຂັ້ນທົດສອບ ທົດສອບມາ ຂັ້ນຕອນເບື້ອງຕົ້ນ. ສາມາດໃຊ້ໄດ້. Ntawm no peb yuav mus sib cog mus saib seb tus tij laug ntawm no nws hais txog tias lub qhov rooj no yog ua li cas no yom. Yog li ntawd peb sib cog mus saib seb nws hais li cas yom. ທີ່ອັນໃຈໄຟຟ້າຄືວ່ານັ້ນນະ ມັນບໍ່ມີແລ້ວນັ້ນນະ ທີ່ວ່າ ສຳພາດເລີຍ ລັອກຄືນນັ້ນນະ ຕົວນັ້ນມາທຽບເບິ່ງ ຕົວນັ້ນກໍຄືກັນເດ້ ເພາະວ່າເວລາເຮົາເປີດເນາະ ເຮົາເປີດ ເຮົາໃຊ້ງານນີ້ ມີເດັກນ້ອຍ ຫຼືວ່າມີຜູ້ໄປເບິ່ງ ໄປແຕະ ມັນຈະປິດໄຟເນາະ ມັນຈະປິດໄຟປະມານ 40 ວິນາທີນີ້ ມັນປິດ ແຕ່ວ່າເຮົາຍັງຢູ່ໃນຕຳແໜ່ງເຮົາເປີດນີ້ ເຂົາປິດໄວ້ ແຕ່ມັນກໍຈະເປີດຄືນໃຫ້ເຮົາໃຊ້ຢູ່ຄືເກົ່າ. ເຄື່ອງໄຟຟ້າເຮົາກໍຕ້ອງມາຕິດໄດ້ ຕ້ອງມາຕິດ ຄືຕົວນີ້ໄດ້ ກວ່າຕົວນີ້ອີກໄດ້ ແຕ່ວ່າເຄື່ອງຫຼາຍເຄື່ອງເນາະ ມີຫຼາຍເຄື່ອງ ມີຫຼາຍອຸປະກອນ ຫຼາຍອຸປະກອນນີ້ແຫຼະແມ່ນ ຫຼາຍຄົນເບິ່ງເຂົ້າໃຈໄດ້ ຄັນຜູ້ມີການສຶກສາເນາະ ແຕ່ວ່າຜູ້ທີ່ວ່າເປັນປະຊາຊົນແລ້ວກໍເບິ່ງບໍ່ຮູ້ແທ້ໃດ ມັນຄືວ່າຫຼາຍຕາ ຄືນ້ຳລາຍເຫ້ຍ ລືມກືນແທ້ໆ ແຕ່ວ່າຜູ້ທີ່ມີການສຶກສາແລ້ວແມ່ນເພິ່ນເບິ່ງຮູ້ເນາະ ແຕ່ຕົວນີ້ແຫຼະແມ່ນ ຫຼັກໆເລີຍແມ່ນຕົວນີ້ອາດຈະບໍ່ມີອຸປະກອນຫຍັງເລີຍເນາະ. Tag nrho ntawd twb yog nws a thi npais txog hais tias lub qhov rooj ntawd nws ua li cas, nws siv ub pob kom dab tsi thiab los tsis siv yom, uas peb twb tau hnov nws cov lus uas nws tham dhau mus ntawd lawm. ຂະແໜງເນາະ ກິນໄລແຮມນົມຖ່ວງ. ເພາະວ່າຫັ້ນຄັນໝູມາຂະໜາດ 4-5 ກິໂລ ມາຢຽບຄືເດັກນ້ອຍຢຽບ ນີ້ເນາະ ເຮົາຈະບໍ່ເຮັດແບບນີ້ອີກ ເຮົາຈະເຮັດເຫຼັກເອົາ ເຮົາເຈາະເອົາເນາະ ເຈາະວົງຕົວນີ້ໄວ້ ແລ້ວເຮົາຈະເຮັດນອດຫາງ. ເພິ່ນໃຊ້ເວລາຄິດໄລ່ສູດຕົວນີ້ 3 ປີພຸ້ນເດີພີ່ນ້ອງເດີ ນະ. ເຮົາຈະລັອກຕົວນີ້ ເຮົາຈະໃຫ້ໄຂໃກ້ໆດຽວ ເພື່ອຄວາມສະດວກສະບາຍ. Peb tsuas los sib ntsib li no xwb yom, thiab ho hais tau tej yam uas tsis yog los kuj thov txim ntau ntau thiab yom. Peb mam li sib ntsib dua, sawv daws nyob zoo.